ມື້ນີ້ກໍເປັນວັນຢຸດ ເຮົາທັງສອງຄົນນີ້ແຫຼະເນາະ ກໍເລີຍແບບວ່າພາກັນລຸກເຜົາຫົວເຂົ້າ ນີ້ເນາະ. ວັນຢຸດເຮົາກໍປະມານນີ້ແຫຼະ ແຕ່ວ່າຊິລົງໄປຊັກຜ້າກ່ອນ ຊັກຜ້າຫົ່ມກ່ອນພີ່ນ້ອງ. ຊີວິດໃນຫ້ອງເຊົ່າກໍຊິປະມານນີ້ແຫຼະ. ຈັບໄດ້ໄໝ? ກຳລັງງາມ ໄຂ່ເອົາໂຮຍໃສ່ໂລດເຖົ້າ. ເຂົາຕ້ອງລີດອອກ ເຂົາຊິເອົາໄວ້ເຮັດຫຍັງອັນນີ້ນະ? ໝາກອີ່ຫຍັງກໍ ສະຕໍເບີຣີ. ສະບາຍດີພໍ່ແມ່ພີ່ນ້ອງ ສະຫວັດດີພໍ່ແມ່ພີ່ນ້ອງທາງຝັ່ງໄທນຳຄັບຜົມ. ຕອນນີ້ກະກຳລັງລຸກຂຶ້ນມາໜຶ້ງເຂົ້າພີ່ນ້ອງ. ມື້ນີ້ກະເປັນວັນຢຸດ ເຮົາທັງສອງຄົນນີ້ແຫຼະເນາະ ກໍເລີຍແບບວ່າພາກັນລຸກເຜົາຫົວເຂົ້າ ນີ້ພີ່ນ້ອງ ໜຶ້ງເຂົ້າ ໜຶ້ງເຂົ້າໜຽວນີ້ ກຳລັງຊິພາກັນໄປຕະຫຼາດພີ່ນ້ອງ. ອັນນີ້ຍັງໄປຈັບ ຈັບຫູ ມັນຮ້ອນ ຫູເຈົ້າຂອງບໍ່ຈັບ ມາຈັບຫູໝູ່. ໂອ້ ຄົນເຮົານີ້ ຫູເຈົ້າໃຫຍ່. ເອົ້າ ໄປບາດນີ້ ໜຶ້ງເຂົ້າສຸກແລ້ວ ໄປຕະຫຼາດກັນພີ່ນ້ອງ ໄປ. ວັນຢຸດເຮົາກໍປະມານນີ້ແຫຼະ ແຕ່ວ່າຊິລົງໄປຊັກຜ້າກ່ອນ ຊັກຜ້າຫົ່ມກ່ອນພີ່ນ້ອງ. ຊີວິດໃນຫ້ອງເຊົ່າກໍຊິປະມານນີ້ແຫຼະ. ປະມານໃດລະ? ລະວັງເດີ ກິ້ງລົງບັນໄດເດ້. ໃນໃຈກໍກິ້ງລົງ ກິ້ງລົງ ກິ້ງລົງ ຈັ່ງຮອດໄວ. ຕີລັງກາລົງໂລດເດີ. ກິ້ງລົງແມ່ ກິ້ງລົງແມ່ຫັ້ນນະ ມັນຈັ່ງຮອດ. ເອົາມາຊັກຜ້າຫົ່ມພີ່ນ້ອງ ເພາະຜ້າຫົ່ມມັນຊັກມືບໍ່ໄດ້ເນາະ. ປົກກະຕິແລ້ວເສື້ອຜ້າເຮົາກໍຊິຊັກມືແຫຼະ ແຕ່ວ່າຜ້າຫົ່ມມັນກໍຊິຊັກບໍ່ໄດ້. ຊັກມື ເຮີ້ຍ ຕູ້ຊັກຜ້າ ຢອດຫຼຽນ ຢອດເປັນຢູ່ບໍ່ນີ້? ໂອ້ຍ 20 ບາດ ລະດັບນີ້ແລ້ວບໍ່? ເທື່ອລະ 20 ບາດພີ່ນ້ອງ. ລຸ້ນນີ້ເຂົາບໍ່ຢາກຢອດດອກ. ສົງໄສເປັນແບັງ. ໄປ ຈັບໄດ້ໄໝ? ເອົ້າ ໃຫ້ຈັບຊ່ວຍບໍ່? ຊ່ວຍ ຊ່ວຍກັນ. ແລ້ວເຮົາກໍຊິພາກັນອອກໄປຊື້ກັບເຂົ້າບາດນີ້. ພໍດີແຫຼະ ມາກະອາດຈະແລ້ວພໍດີເນາະ. ເອົາຕົວໃດຂຶ້ນ? ເອົາປັກ ເອົານະ ປັກຂຶ້ນ ໜ້າສະວິດ ແລ້ວກໍຢອດ. ເທົ່າໃດລະ? ເດ້ ຫຼຽນ ຢອດຫຼຽນ ອັນນີ້ 20 ບາດ ເທື່ອໜຶ່ງ ເທື່ອ 20 ບາດ. ໂອເຄ ບາດນີ້ເນາະ. ກ່ອນຊິໄປຕະຫຼາດກະ ນີ້ພີ່ນ້ອງ ເບິ່ງ ໂຊດູນ້ຳນະ ນີ້. ກ່ອນຊິໄປຕະຫຼາດກະຫິ້ວນ້ຳໄປຫົດມະລະກໍເຮົາກ່ອນພຸ້ນພີ່ນ້ອງ ປູກໄວ້ຢູ່ຄອງພຸ້ນເນາະ. ຕົ້ນໝາກຫຸ່ງເຮົາແລ້ວ ຕົ້ນມະລະກໍກຳລັງງາມ ໄຂ່ເອົາໂຮຍໃສ່ໂລດເຖົ້າ. ເຂົາຕ້ອງລີດອອກ ເຂົາຊິເອົາໄວ້ເຮັດຫຍັງອັນນີ້ນະ? ນີ້ ລີດອອກ ລີດອອກ. ອັນນີ້ເອົາໄຂ່ມາໃສ່ເນາະ ເອົາມາແຕ່ຮ້ານພຸ້ນໃດ໋ພີ່ນ້ອງ. ເຮີ້ຍ ຖົງຂະຫຍະເກັບໄປຖິ້ມກ່ອນເດີ. ນີ້ກຳລັງງາມເລີຍ. ຝົນຕົກໃສ່ມື້ໃດແຮ່ງງາມຂຶ້ນນະ ຂຽວປື້ອໆຂຶ້ນ ຕົກໃສ່. ນີ້ແຫຼະຄົນມັກແຕງ. ໂອເຄ ອັນນ່າ ເອົາເສື້ອປົກໄວ້. ຮະ? ຫາກິນມະນາວໂຫ່ລູກ. ມະນາວໂຫ່ ແມ່ນຊະບໍ່? ຕົ້ນມະມ່ວງເອົາມະນາວໂຫ່ເດ້. ໄປ ໄປຕະຫຼາດກັນພີ່ນ້ອງ. ຕອນນີ້ກະເປັນເວລາ 7 ໂມງເຊົ້າແລ້ວ. ຊີວິດໃນເມືອງໃຫຍ່ກໍຈະປະມານນີ້ແຫຼະພີ່ນ້ອງ. ເອົ້າ ໄກ່ຍ່າງຫາດໃຫຍ່ໄປແລ້ວ. ນີ້ເດ້ ເອົາແຫຼະ ໄປໄດ້ໃສລະ? ເອົາແຫຼະ ຂ້ອຍເບິ່ງຄືຮ້ານອັນຫຍັງກໍ ກ໋ວຍຕຽວຕົ້ມຍຳນະ. ໄກ່ທອດຫາດໃຫຍ່. ອັນຂ້າງບົນຫັ້ນເປັນຫ້ອງເພິ່ນບໍ່ເຮີ້ຍ? ບໍ່ນະ ເປັນແບບຫຍັງບໍ່ຄ່ອຍ ເຊົ້າມາເພິ່ນບັນໆເນາະ. ຊີວິດໃນເມືອງ ໄດ້ຫຍັງກິນ. ຕະຫຼາດຍາມມື້ເຊົ້າມັນກໍຊິ ຄົນມັນກໍຊິແບບວ່າຂາຍບໍ່ຄ່ອຍຫຼາຍປານໃດ ບໍ່ຄືຍາມມື້ແລງ. ຍາມມື້ແລງຂອງຂາຍມັນກໍຊິຫຼາຍແດ່. ບໍ່ຮູ້ວ່າພໍ່ໃຫຍ່ທີ່ແບບຊື້ປະຈຳນຳລາວ ລາວຊິມາບໍ່? จานละ 40 หยิบมาเลยครับ ครับ หยิบไปให้เลยครับ ເອົາຫຍັງບໍ່ລະພວງ ເອົາ ເອົາ ຊື້ ໝາກອັນຫຍັງກໍ ໝາກກະພັນນີ້ ໂອ້ ຫຼາຍຂະໜາດພໍ່ໃຫຍ່ ບໍ່ໄດ້ສົມສວຍ. ເປົາສາມຂາຍ ຊື້ຫຍັງ ຜົນລະໄມ້ ຊື້ໝາກນັດນ້ອຍບໍ່ ລົດຜົນລະໄມ້ ເອົາໝາກພ້າວຫຍັງ ໝາກພ້າວ ໝາກພ້າວຫຍັງ ພ້າວເຜົາບໍ່ ໄດ້ໝາກໄມ້ແລ້ວພີ່ນ້ອງ ສັບປະລົດ ໝາກພ້າວລູກໜຶ່ງ ແລ້ວກະສະຕໍເບີຣີນ້ອຍ ນີ້ ຫາກັບເຂົ້າພີ່ນ້ອງ ແຕ່ລະມື້ຍາກແຕ່ກັບເຂົ້າ ໂອ້ ຊິກິນຫຍັງ ກັບເຂົ້າມັນຫຼາຍໂພດເລີຍ ເລືອກບໍ່ຖືກ. ໄກ່ທອດນີ້ ຫືມ ເອົາບໍ່? ຂາຍຍັງໄງຄະ? 35 ເອົາອັນນີ້ ເອົາຂ້າວໄໝ? ໄມ່ຄ່ະ ເອົາ ແມ່ເອົາຂ້າວນະ ຄ່ະ ເອົາແຕ່ເປັນກັບ ຈ້າ ໝູປີ້ງເຫລອ? ເອີ ໄມ່ ໄມ້ເທົ່າໃດຄະ? ໄມ້ລະ 7 ບາດ ໄມ້ລະ 7 ບາດ ມາຈາກໄມ້ ເນາະ ນາວາບິນນະ ແຊບໄດ໋ ໝູເບີດ ໄມ້ລະ 7 ບາດພີ່ນ້ອງ ແມ່ ສາມຫາງ ແມ່ເອົາຄ່ະ ແມ່ເອົາຄ່ະ ເທົ່າໃດຄະ? 21 ບາດ 21 ບາດ ໄມ່ພໍ ໄດ້ເອົາໄປຮ້ອຍ ນັບເງິນເທົ່າໃດ? ຍັງບໍ່ໄດ້ຄົນ ໄປ ກັບບ້ານນີ້ ໄດ້ກັບເຂົ້າແລ້ວ ຮະ? ຂ້າມທາງກ່ອນພີ່ນ້ອງເອີຍ ຮະ? ເດ້ ຢູ່ໄທອະ ວ້າຍ ລາວຂ້າມມາຫຼາຍກະຊິມີອັນກົດພີ່ນ້ອງ ເຕືອນ ນີ້ມີເວລາເນາະ ຊິບອກ ຕົວແດງໆນີ້ຂ້າມບໍ່ໄດ້ ດຽວຂຶ້ນຂຽວຈັ່ງຂ້າມໄດ້ພີ່ນ້ອງ. ຂ້າມທາງມ້າລາຍກໍຕ້ອງລະວັງເນາະ ຜ່ານໄດ້ຍັງ? ຍັງບໍ່ໄດ້ ອີກປະມານ 20 ກວ່ານາທີພີ່ນ້ອງ ເຂົ້າມາຖ້າເອີຍ ຫິວເຂົ້າແລ້ວ ແຕ່ງ ມາພີ່ນ້ອງນີ້ ມາພີ່ນ້ອງ ກິນເຂົ້າກິນນ້ຳນຳກັນບາດນີ້ ນີ້ແຫຼະ ໃນບ່ອນຫ້ອງພັກນີ້ມັນດີຢ່າງໜຶ່ງ ມີບ່ອນນັ່ງຫຼາຍພີ່ນ້ອງ ມີບ່ອນກິນເຂົ້າກິນນ້ຳຫຼາຍ ພື້ນທີ່ມັນກວ້າງພີ່ນ້ອງ ວັນຢຸດບໍ່ໄດ້ທາງໃດກໍອອກມານັ່ງຫຼິ້ນ. ຄລິບນີ້ກໍຊິໄດ້ປິດຄລິບແລ້ວພີ່ນ້ອງເນາະ ກໍຂອບຄຸນຫຼາຍໆເດີທີ່ເສຍສະຫຼະເວລາເຂົ້າມາເບິ່ງມາຊົມ. ໄປ ຄລິບນີ້ກໍພໍ້ກັນຄລິບໜ້າເນາະ ສະບາຍດີ ສະຫວັດດີຄັບ.